भाई मैंने ये देखंतु दुईटी मोबाइल अच्छी ଆଉ ରୁମାଲଟିର ଅବସ୍ଥା ଦେଖନ୍ତୁ କେମିତି ହେଇଛି। ଏମ୍ଆଇ ଫୋନରେ 5 ମିନିଟ୍ ଗେମ୍ ଖେଳନ୍ତୁ, ତାପରେ ଦେଖନ୍ତୁ ରୁମାଲଟିର କେମିତି ଆଇରନ୍ ଦିଆ ହେଇପାରୁଛି ଏମ୍ଆଇ ଫୋନରେ। ଦେଖନ୍ତୁ ଆମର ଜଣେ ଭାଇ ତାଙ୍କ ମୋବାଇଲରେ ଏମ୍ଆଇ ଫୋନରେ ଗେମ୍ ଖେଳି आयरन दे चली भाई आमर जदि आउ 5 मिनिट खेलिबे सार्ट पैंट भी आयरन दे परिबे कारण सी दीपावली पालन करिया पई चाहू नांती। ଆପଣ ଦେଖିପାରୁଥିବେ ରୁମାଲଟି କେମିତି ସାଇଜ୍ ହେଇଯାଉଛି ଏବେ। ତେଣୁ ଏମ୍ଆଇ ଫୋନ୍ ଏତେ ମାତ୍ରାରେ ଟେମ୍ପରେଚର ଦେଉଛି। आयरन भी सही वाला टेम्परेचर दे पारु नाही। देखंतु भाई आमर Redmi 3S आ गोटे Note 3 से इतर आयरन करी चली ଦେଖନ୍ତୁ ଏବେ ଆଇରନ୍ କମ୍ପ୍ଲିଟ୍ ହେଇଗଲା। ରୁମାଲଟିର ଅବସ୍ଥା ମୂଳରୁ କେମିତି ଥିଲା ଏବେ କୌଣସି କେମିତି ତା ଅବସ୍ଥା ଅଛି। भाई आमर इलेक्ट्रिसिटी बंचौचंती। ଏମ୍ଆଇ କିଣନ୍ତୁ, ଆଇରନ୍ କିଣିବା ଖର୍ଚ୍ଚ ବଞ୍ଚାନ୍ତୁ। ए वीडियोटी लाइक करंतु और शेयर करंतु आ कमेंट भी दियंतु बहुत बहुत धन्यवाद। ଧନ୍ୟବାଦ ସମସ୍ତଙ୍କୁ ଧନ୍ୟବାଦ। ସମିତ କୁମାର ମିଶ୍ର ମୁଁ ଯାଉଅଛି।